तो हेलो गाइस जय जवाहर जय मां सोले आपण का तर बहुत थे मूवी और আছে फाइनल गाइस मु खेत का सब हमर धान ना देखुतबे कि ता पूरा जेते जेते पड़ी पूरा बड़ी बड़ा ना बेस बार पेन पेन हटी वाला तो मु सेकिनी पारथे ती इधर पेन मतलब मु बुली भी नहीं आस्तर के ती लगे पेन पूरा छेके छकनी पाते तो आड़ देखु तो हमर दावर छेके छका दल ना और ब्यासी पी देबे ना यार के देखु तो पूरा सुखा गला हमर धान मन एटा सुखा पूरा धान डोली पूरा सुखाई गला सुन देखुबे गैस तो बात है मेरे पूरा पैन नेशन पैन मारबा के दिन मस्कुला लागो जेन खरा कर दुछे आज जे फिर भी इतना आर फिर बेसी गरम गला আমার ছোট মার বি দেখবার দিকে পেন পুরি দেলা না এদিনও পেন পুরা সাদা আমার পুরা আমার ধান ধরে করি করি বিয়াসমু আর কে ଆଉ ଏଆଡ଼େ ଦେଖିପାରୁଥିବେ କି ଆମର ଧାନରେ ସବୁ ଇଟା ଟିକେ ଟିକେ ଓଲ୍ ଅଛେ ଆଉ ଏଇଟା ତ ଧାନ ଟିକେ ପାତଲା ହେଲା ତ ବୁନି ହେତ୍କେ କାଣା ଜାଣବ ବୁନି ତ ହେତ୍କି ମୁଇଁ ନାଇଁ ଜାନେ ବୁନବାର୍ ଏକ୍ସପିରିଏନ୍ସ ନେଇ ନା ବୁନବାର୍ ଲୋକର ଜାଣିବାର୍ ଲୋକ ସେଟା ଆଇସି ମୁଇଁ ତ ହେତ୍କି ବୁନି ବୁନା ନାଇଁ ଜାଣା ଟିକେ ଟିକେ ବୁନି ବୁନା ଦେଇଥିନି ସେ ଯାବିବ ଏଇଟା ଶୁକା ଭଟା ଦେଖ ଏଟା ଶୁକା ଭଟା ତି ଧାନ ନି ବୁନदा ଏଟା ତ ଏଥିର୍ ଲାଗି କାଣା ଫଲା ଫିକିଛନ୍ ଧାନ ଫଲା ଫିକା ହେଇଛେ ତ ଏଇନ ଗୋଟେ ବି ଚହଲା ଅଛି ଦେଖିବା ଆପଣମାନଙ୍କୁ ଦେଖୁଛେ ତ ଚହଲା ଗୋଟେ ଅଛେ ଉଠି କରି ମଟର ହେଟା ଫଳା ଫିକା ହେଇଛେ এটা আরি আরি লেহার মানে দেখা যাচ্ছে দেখুଥିବେ ଏଇଟା ସବୁ ଲେହାର ଜଗା ହେଇଛେ ଲେହାର ଜଗା ହେଇଛେ ଆଉ ଇନ ଏଇଟା କାନ୍ଦୁଲ ଲେହାର କହିସନ୍ ବଡ଼ ବଡ଼ ଲେହାର ଯେନ୍ଟା ମଟର ଚନା କିଡ଼ିକି ହେଇଛି ସେ ଲେହାରେ ଇନ ଆଗଲି ଶାଗଡାଲ ଚାଷ କରାହଉଥିଲା ଆଗଲି ଇନ ଶାଗଡାଲ ଚାଷ କରାହଉଥିଲା ଏବେ ଧାନ ଚାଷ କରା ସେ ଡୋଲି ବନେଇ କରିଦେ ଶାଗଡାଲ ଯେତେବେଳେ ଚାଷ କରାହଉଥିଲା ଲେମ୍ବୁ ଗଛ ସବୁଟା ଲେମ୍ବୁ ଗଛ ଡାଲିମ୍ବ ଗଛ ଫଣସ ଫଣ ଜଗା ହେଇଛି ଜାମ ଗଛ ଜଗା ହେଇଥିଲା ଆଣ ଧାନ ନୂଆଖି ବେଲେ କାକାକେ ଆଠ ଧାନ ଦରକାର ବେଲେ ଆମର କ୍ଷେତକେ ଆଇବ ଯଦି ବାହାରି ଥିବା ନା ବେଲେ ଆଉ ଆଠ ଧାନ ନେବ ନୂଆଖାଇ ଟାଇମ୍କି ଆସିକରି ଆମର କ୍ଷେତନୁ ଆଠ ଧାନ ଏକା ନେବ ତ ନେକ୍ସଟ ଭିଡ଼ିଓ ଦେଖମା ଜୟ ଜୁହାର ଜୟ ମା ସମଲେଇ।